ปูลางเนี่ยเลยบาลงมาเลยแล้วยาติกรู้ว่าปูพี่รอกเว้ยขยอกเกยจะจ๊อกแจ๊บขึ้นในเฉยๆจ๊ะมาอะล่ะไอ้ปูเนี่ยสุจ๊ะมายูทวามาရှင်ทะเบียนน้องจำมาหมอบจ๊ะมาไม่มาล่ะไม่ไม่ไม่อยากมาใช่ดูอ่ะอ๋ออันเนี่ยไม่ป่าวตราจีป่าရှင်น้องอ่ะยังย้ายหน่าเว้ยอันเนี่ยสุดะสกาဟုတ်မင်္ဂလာပါမလင်းကဒီအလုပ်လုပ်ရင်အလုပ်ပေါ်မှာ mood ပေါ့နော်အဲ့မှာမိုင်းစမ်းနဲ့ကုန်နေဆိုရင်တငယ်ချင်းလောက်ရလေကျမဆရာတယောက်ကိုကျမဟဲ့မိအဲ့လိုပေါ့နော်ဟဲ့လို့ခေါ်ရမှာဘလို့သွားပြီး mood နဲ့ခေါ်မလဲပေါ့နော်ပထမတည့်ရမှာဆိုအရန်ပြင်ပြင်ရရအမေးဆိုနှုတ်ချိုးနေအောင်အဓိကတော့အလုပ်လုပ်တဲ့အခါမှာတက်ဝင်ခံစားပြီးတော့ဩဒါမိုင်းစမ်းလေဟဲ့နေနေခဏခဏရိုက်နေရတာပဲဆိုတော့ကွာနောက်ဆုံးအာမိုင်းစမ်းနဲ့ကိုယ်ထဲမှာ mood တစ်ခုကိုသွင်းရတာပေါ့နော်အဲအကွာလည်းပညာရှင်ကြီးမဟုတ်ဘူးလေတရုတ်ဆောင်ပညာရှင်ကြီးမဟုတ်တဲ့ခါကျအမေးဆိုရောင်ရောင်မျိုးခေါ်ခေါ်မိတာပေါ့နော်အဲ့လိုမပြန်ပြန်ရရတဲ့ခါကျတော့အမိုင်းဆန်ဟဲ့ငါအမေးဘုံနေတငယ်ချင်းဆိုတော့အဲ့လိုမျိုးပေါ့အမိုင်းဆန်တော့ကို့ကိုတင်ပေးပါတယ်ဟုတ်ပူလောင်နေလေးဘာလို့မှလဲလောက်ရာတီကူကပူပြီးတော့ကွယ်ခရောက်ကရဲ့ကြောက်ကြက်ဖြစ်နေတဲ့အချိန်ပါကျွန်မအားရလို့အဲ့ရပူနေဆိုကျွန်မယူသွားမယ်ရှင်သဘင်းတော့ကြာမှာမဟုတ်ဘူးတော်ပါပြီအချစ်ပူကြီးကအရန်ပူတယ်အခုက40 45ဆိုအချစ်ပူက60လောက်ရှိနိုင်တယ်နော်အမလေးရေနွေးတော့ပုတ်ပတ်ဆူနိုင်တယ်အဲ့တော့တော်ပြီဒီတိုင်းလေးပဲနေရအေးချမ်းပါတယ်ဒီမှာလေးတို့လည်းလိုပဲနေနော်ကျမမိန်မလားအေးမဟုတ်ရင်မရဘူးမှတ်ရှားရည်ဒူဟမ်ဩအန်းနဲ့မဟုတ်ပါဘူးတရာကြီးပါရှင်တို့ကရမ်းရိုင်းတာပဲအန်းနဲ့ဆိုတဲ့စကားအခုလေကိုကဒါအန်းနဲ့လို့မခေါ်ဘူးလေအန်းနဲ့ဆိုတဲ့စကားတခုကရိုင်းနေအခုရှင်တို့နဲ့ပုတ်သွားစားကြတယ်မအားလို့နဲ့ပုတ်သွားစားကြတယ်ဆိုရင်ဟဲ့ကျမရှင်းလိုက်မယ်နော်ဆိုတာဒါတရာတာလေဒါဟိုကိုမောင်လေးဆိုလဲကိုရီနဲ့ပုတ်သွားစားအဲ့လိုမျိုးဟိုတစင်းလေးနေနားထောင်ပေးရတာဆိုတဲ့ခါကျတော့ကွာတရာကြီးပေါ့အဲမုတ်လေးစားရဲဆိုအင်ကြီးလေးဝဲဒါတရာကြီးလို့ခေါ်တယ်ဗမာအန်ဆိုရာအရန်ဟိုဟိုဘယ်လိုပြောမလဲကြည်ရနားနှဝင်မချိုဘူးလို့လေရတော့ထင်ပါတယ်တရာကြီးမြစ်တာကြီးအဲ့ဒါလေးကျတော့နားထောင်လို့ကောင်းနေလေမှတ်ထားနော်ဒီဘက်က၃ယောက်ရေးကြီးတယ်အဲချောင်းမာဆိုလေအဲ့လိုချောချောကောင်းလေးတွေဆိုလေအာလူးကျော်လေးစကြွေးတာအစပေါ့ဒါကတော့ဒါအမှန်ငငယ်တော့ကတော့လူတွေမသိတဲ့ဒီညံတိန်တဲ့အချိန်တော့အန်းနဲ့ပေါ့အခုချိန်တော့အန်းနဲ့လို့မခေါ်တော့ဘူးပေါ့နော်မြစ်တာသဒ္ဓါကြီးပေါ့ဒါလို့ပေါ့သဒ္ဓါသာပေါ့ဟဲ့သဒ္ဓါသာပေါ့အဲလာလာပေါ့ပြောရလေတကယ်အဲ့လိုရောရိုင်းနေဖြစ်မယ်လေကိုရီ trans ကရင်ကြီးပါတယ်အဝင်းရန်နာထက်လေအဓိကတော့ဇလန်းလေးကိုသွားကြည့်တဲ့အချိန်မှာအပေါ့နော်ဒီအစလည်းအဆုံးကအဓိက concept meeting ညာပေါ့နော်အဲ့လေးတစ်ခုကောင်းတယ်ဒီထဲမှာလည်းတချင်းလေးတွေကလည်းအေးလေးတွေကွာတချင်းကြိုက်တဲ့သူဆိုတာဆိုတဲ့ခါကျတော့အရန်လေးလည်းကောင်းပြီဇလန်းလည်းမှလည်းဟိုမင်းမင်းဘုံကလည်းကိုယ့်ရဲ့သမီးလေးဖြစ်နေတော့မေဆိုတော့သွားအားပေးတဲ့အချိန်မှာအရန်ဇလန်းလေးကြည့်ရတာအရန်ဟိုလူတွေအများကြီးမဟုတ်ဘဲနဲ့ဇလန်းကတည်တည်ချာချာလေးလှုပ်ထားတာဆိုတော့ဒါကိုယ်ဆန်းကိုပဲချီးကျူးရမှာပေါ့နော်သူအရန်တော်ပါတယ်ကျမတို့လည်းရိုက်ပအောင်ရည်ရွယ်လင်းဆိုပြီးတော့အဲမဟုတ်ပါဘူး။ဟောမိုက်ထဲမှာတို့မင်းမြင့်မော်ရိုးရိုးသားသားလေးပေါ့နော်။ဒီနေရတက်လာတဲ့ကောင်မလေးပေါ့နော်။အဲ့ဒါအကြည့်နေကြည့်နေနဲ့တဝက်လောက်ရောက်တော့ဗာလဲကျောင်းရောင်နဲ့ကျောင်းရောင် surprise လုပ်ပြီး move ပြီးတော့ဟိုတယ်ဟဲ့ကျမမင်းမြင့်မော်လှမ်းတော့တာ။သမီးတို့ရိုးသားရဟိုတယ်ရောက်တာလားဆိုပြီးတော့ကွာလှမ်းပြီးတော့ဒီခါလဲရိုးသားအောင်ပဲလို့ဆိုခုချက်ဟိုတယ်မရောက်ဘူးလေ။မင်္ဂလာဆောင်လိမ့်မပဲရောက်တာဆိုတော့လေ။ဟုတ်တယ်မမရဲ့။လိမ့်မသတို့သမီးတို့လာလိမ့်နေမှာရောက်တာ။ဒီတိုင်းတသက်ဟိုတယ်မရောက်ဘူး။ဟာလဲ။เฮ้ตั้วมาเลยอ๋อมาหาผู้ชี้จม่าไอ้คิลิดาไอ้ตลอดกုံนี่พี่ถ้าหมวยจี้อ่ะลูกเดียวกูเปียงเล้นနိုင်เลยဆိုတဲ့ဟာကိုပြထားတာပေါ့เนาะဘယ်တော့ तू อ่ะไอ้เท่มาโยต้าได้กองมาเลยပေါ့เนาะอธิกาจ้ะတော့ဟိုကိုယ့်ရဲ့လိုအပ်ချက်တွေပြည့်စုံမပြည့်စုံတဲ့အခါမှာဒါလေးတွေကိုကြည့်ပြီးတော့ရလာတဲ့အခါမမျော်လင့်တဲ့ဟာလေးတွေမကင်ဘူးရတဲ့ဟာလေးကင်တဲ့အခါမှာတစ်ခါချင်းစိတ်ကပြောင်းသွားတယ်ဆိုတော့ဟိုမက်ဆစ်ကိုပေးတာဆိုတဲ့အခါကျတော့ကိုလည်းအဲ့လိုစိတ်မပြောင်းအောင်တော့မနေထိုင်ရမှာပေါ့နော်ကိုလည်းပုံပေးရင်တော့ကိုလည်းမှားသွားနိုင်တယ်လေအဲ့တော့ပုံပေးမဲ့သူကတော့မရှိသေးဘူးပေါ့နော်ရှိခဲ့ရင်လည်းကိုလည်းမှားနိုင်တယ်ဆိုတော့ဒီကားလေးကကြည့်ရတာအရန်ဟိုတဘာဝကြတယ်ပေါ့နော်ဟုတ်ရာရာကအာကိုဖြိုးမြအောင်သင်းလို့ပဲငွေဆိုဒုတိယဘုရားသခင်ဖြစ်နေတယ်ဆိုတဲ့အခါကျတော့အဲ့မှာအဲ့လိုလေးတော့မြင်ပါတယ်ရှင်ကိုဆိုရင်လည်းပြောင်းလဲသွားနိုင်ပါကိုသူများတော့မသိဘူးတော့ကိုဆိုရင်ပြောင်းလဲသွားနိုင်တယ်တချို့လည်းမပြောင်းလဲလည်းမပြောင်းလဲဘူးပေါ့နော်ဟိုချစ်တာချစ်တာတတ်တတ်ပေါ့နော်လူစင်တာလူစင်တာတတ်တတ်ဆိုတော့ဒီနှစ်ခုကမတူဘူးလေဒီဘက်ကချစ်တယ်ဒီဘက်ကလည်းလူစင်တယ်အဲ့လိုဖြစ်နေတာဆိုတော့အဲ့ကားလေးကိုကြည့်ပြီးတော့ကိုလည်းအဲ့ထက်ကတိုင်လို့မလားလို့ယောက်ျား၃ယောက်မဟုတ်ဘူးနေဝင်းနဲ့ဘာမှမဟုတ်ဘူးဒီတိုင်းပဲဟို
ดีทุกข์ขันหรือคนนี้เนี่ยอนาลิซิสเทียบีด่าจะมาไหนคนเนี่ยเย็บใจสาวหน้าแบบคนเนี่ยมีพี่หมูดอกนะใครเนี่ยแบบคนเนี่ยเย็บใจไอ้ดูขั้นนี้ปลาสายสาวหน้าเพราะฉะนั้นชาวจ้าดีเดียวมีปลาสายต่อกับพี่หมูนิ้วเนี่ยแหละยังชื่อสิ่งนี้เนี่ยต้องมองดูมองเราชาวยาวลาวคนนี้นั่งมาไทยเนาะจะมาก็มาไม่ใช่ในไทยสิละส่วนแค่มีนิ้วอะไรจะมาเดี๋ยวทุ่งเสกคนเสกสุดว่าจ้าเลยเอ้ตัวเว็บมีเดียวก็จะลงได้ปะตู้กำมาลีเล่ปาละก็เช้าชุดเลยอะไรบ่เนาะอ๋อเองตู้อันจริงเนี่ยตู้เย่ปงแสนใครจะมีเดียบ่เนาะไอ้มาโอ้โหกลางลีเล่มสู้บ่าวเลยเชี่ยเนี่ยเชี่ยเอาเชี่ยเอาเลยเลยตู้ไอ้นี่เรียกเลยชิสเซียเลยบ่เนาะโอ้ชิสเซียยกเลยปอเลยบ่เนาะไม่มีมาแล้วสุดท้ายยูตาเลยบ่ก็ไปดูมิวแล้วสร้างปัญหาเรื่องนี้ได้ใช่ไหมเลยก็มาเรียกยันลุงนี่เจ๋อว่ะว่าอะไรดูเลยมีอะไรบ่เนาะกูมีนี่แหละมาตรงนี้กูมีไม่บ่เนาะมารู้สูงเหรอมารู้สูงเหรอเส้นบอลลูชิแหละต้องมีพี่เอาพี่ว่าอีกเดี๋ยวนี้ต้องมีพี่เลยเลยไม่รู้ชาสุราเนาะผิวเส้นเลยชีราไปเนาะกินเส้นเลยชีราไปเนาะเออทุ่งเส้นก้อนเส้นเลยชีราไปยูเส้นเมสเส้นชีตะลุงเส้นแจ้งนั่นเส้นเส้นนิ้วมันยูส่งเส้นยาเลยเออตาเจ้าลุงยาวเลยอ่ะที่กับรายได้เราเดือดสุดนะแม่จะชะกาลีเลี้ยงเล่าเล่าว่าไหมเลี้ยงเล่าเล่าเช่นที่ยาเรียกภาษาอังกฤษสู้ๆท่าเลยบ่เนาะเลี้ยงกุศลเองเลยแล้วก็พี่มีเอาเนี่ยดูบ่เนาะตัวเราจะสู้เตะเลยกว่าเลยที่เป็นมาที่นี่โน่ที่เป็นที่ยาเป็นมาเชียงยามาสู้ชีเอตาที่ซีรีส์บ่เนาะเช่นว่าชีฮังซีรีส์เนี่ยมีว่าพี่มีเนี่ยหาสุดเลยเลี้ยงกูพี่มีดูแลท่าเลยบ่เนาะตาตาพี่ว่าเองเลยตาวิดีโอที่ยายพี่ว่าเลยอารมณ์เต็มไปถ้าดูยาวมันเนาะกู้ตัวเรียนเต็มไปโอทีกู้ตัวเรียนถ้าดูยาวอารมณ์เลยวิญญาณไปออกมาเปล่าอารมณ์ยืดลุยยาวสุดว่าอย่างวาสนาเลยเปล่ารู้ป่ะที่การเราพระอิตาลุเดลุดานลุเดสุดว่านั่นแม่ติดฉากวาสนาเองสิ่งนั้นไม่ได้กูจินสาธิยาเองชิมาตาพระอิตาลุลุยยาเองลุนี้เราเทมาไอ้มองมองลิ้นเนี่ยผิวเหมียวเนี่ยจะกูผิวเหมียวว่าที่มาลุลุยยาจะตัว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 ลุระตัดแต่ถ้าลิ้นอะไรไม่ลุระตัดแต่สุดว่าตัวจะเราเนี่ยเป็นสอบบ่เนาะถ้าที่จะจังเลยถ้ากูเลยเจสุเทมาพี่กูเนี่ยลิ้นเนแต่ใครจะเห็นโอ้แต่ใครจะเห็นบ่เนาะเช่นนี้จ้าล่ะลูกพี่แม่ไม่เข้าหูจิกาวิดาสุลูกพี่นี่ล่ะกูไม่ตีดีเลยภาษาที่อายุตัวเชื่อมจ้าไปเลยสุดเลยข้าจะรอตาแต่เงี้ยเจนลูกสุราจะวิดาสุลูกพี่นี่ล่ะเขาเขาเลี้ยงเชื่อปีจ้าเลยเลี้ยงจะอยู่ลีลีสุเลยเงี้ยเลี้ยงที่ปีจ้าเลยตุลีอ้าลงดิ้นติดกันสามปีรอเจ้ามาบาจีเช้านาบาจีลงงานนี่แหละเซ็นบีบาจีชีวะอุตสาหีเลือดบาจีลูกสุดท้องปีบาเช่อ้าลงเชื่อสุดที่มาเลย